ເຈັກໄຮແກວເຂົ້າມາກວມບ້ານກວມເມືອງ. ຊິບໍ່ຂາຍຈັ່ງໃດ? ຂາຍທາງອ້ອມ, ຂາຍແຮງງານນີ້ນະ. ລູກຫຼານກໍໄປຂາຍແຮງງານສົດແລກເອົາເງິນ, ແຕ່ເຂົາອັນຂາຍພວກເຈົ້ານັ້ນໄປໃຫ້ລັດຖະບານໄທ ດ້ວຍການເຊັນສັນຍາ MOU ນັ້ນແຫຼະ. ອັນຜາລາຍຜາກາຍເອີຍ, ຈະແມ່ນຂ້ອຍເປັນຕາຊັງເຈົ້າເດ. ເຈົ້າເກີດມາເຈົ້າຄືຮຶກຄືໜາແທ້, ເຈົ້າລອດອີ່ຫຍັງມານໍ? ອາເມລິກາເຂົາເຂົ້າໄປເວເນຊູເອລານັ້ນ, ເຂົາເຂົ້າໄປພັດທະນານັ້ນນະ, ເຂົາເອົາເງິນໄປໃຫ້ເດ້. ອາທິດດຽວເຂົາໄດ້ 500 ລ້ານ. ການງານມີ, ຄົນເວເນຊູເອລາກັບປະເທດ, ນັກໂທດການເມືອງປ່ອຍອອກຈາກຄຸກ, ຝ່າຍຄ້ານກັບຄືນປະເທດ, ເຂົາສ້າງສາ. ດຽວນີ້ບັນຫາເວເນຊູເອລາກໍບໍ່ໄດ້ຍິນແລ້ວເດ້. ຄວາມອຶດຄວາມຢາກ, ຄວາມໝາກຄວາມແຄ້ນໃນຕະຫຼາດກໍດີຂຶ້ນແລ້ວ. ກໍບໍ່ຈັກວ່າມັນເກີດຫຍັງ, ມັນເກີດລອດ, ສົງໄສເກີດລອດຫອຍແກວບໍ່ຈັກ ບັກອັນນີ້ນະ. ມຶງສະມາໂງ່ແທ້ເດ, ມຶງສະມາຈ້າແທ້ເດ. ຮັບການສຶກສາມາແຕ່ໃສ? ທິດສະດີຫຍັງ? ຄັນວ່າເປັນຄອມມິວນິດນີ້, ລຸງນີ້ກໍຢູ່ນຳຄອມມິວນິດໄດ້ 5 ປີນີ້. ໂອ້ ຢາກວ່າເຖິງຖອງເດີສູເດີ. ຜູ້ຮູ້ຈັກດັບເບິດ, ຕັບໄຕໄສ້ພຸງຂອງມັນ. ຮຽນເບິດ, ຮູ້ເບິດ, ບັກໃດເປັນບັກໃດຮູ້ເບິດ. ແມ່ນແລ້ວ. ເອົ້າ ເມືອງລາວນະ ເງິນ 10,000 ກີບນະ, ລຸງປຸກເຮືອນນະ, ຊື້ໄມ້ມາເຮັດເຮືອນນະ, ເວົ້າແລ້ວເວົ້າອີກນະ, ແປ້ນພື້ນ ແປ້ນໄມ້ ຝາໄມ້ແຄນໃດ໋, ໄມ້ເບິດໃດ໋, ພື້ນກໍໄມ້ໃດ໋, ເບິດແສນກີບ, ແສນກີບ ເຮືອນຫຼັງບັກໃຫຍ່, ເສົາ 24 ຕົ້ນ, ພື້ນແປ້ນຝາແປ້ນ ພີ່ນ້ອງ, ເງິນແສນກີບ. ຂາຍຄວາຍ 60 ພັນ, ຄວາຍຕູ້ບັກໃຫຍ່, ຄວາຍຕູ້ບັກໃຫຍ່ 60 ພັນກີບ. ເງິນໄດ້ມາແຕ່ວຽງຈັນ, ພໍ່ເອົາໃຫ້ແດ່ລະ ຫາແດ່, ໄດ້ມາ 40 ພັນ ມາຕື່ມໃສ່ກັນເປັນແສນ. ຊື້ ກະມືນຕາເບິ່ງແດ່ດູ ພີ່ນ້ອງ. ຂ້ອຍກໍບໍ່ຈັກວ່າລາວເກີດມາແຕ່ໃສດອກ, ທ້າວຜາລາຍລາວກາຍນີ້ນະ, ຫູລາວກາຍຕິ, ຕາລາວມືດຕິ. ບໍ່ຂາຍປະເທດໃຫ້ອາເມລິກາ, ເຂົາກໍຍັງປຸ້ນເອົາວ່າຊັ້ນ. ອາເມລິກາປຸ້ນເອົາປະເທດເວເນຊູເອລາ ເພິ່ນວ່າໃດ໋, ເພິ່ນຄິດໃດ໋. ແຕ່ອາເມລິກາເຂົາບໍ່ໄດ້ປຸ້ນເດ້, ເຂົາໄປລົງທຶນເດ້. ລັດຖະມົນຕີພະລັງງານເຂົານະໄປນະ, ເຂົາໄປເອົາເງິນໃຫ້ໄດ໋ພີ່ນ້ອງ. ລົງທຶນເທົ່າໃດ? 80 ພັນລ້ານ ພີ່ນ້ອງ, ເຂົາລົງທຶນ. ບັກນີ້ບໍ່ແມ່ນຜູ້ອື່ນເດີ, ບັກສະຕິວ, ບັກສະຕິວເດີ ອັນນີ້ນະ. ອັນນີ້ບັກແກວຫົວ, ບັກເຈັກຕາຕີບ. ບັກນີ້ຂ້າພະເຈົ້າປິດມັນເດີ, ເຕະອອກເລີຍບັກນີ້ນະເດີ. ຄຳເວົ້າໂຕນີ້ແມ່ນບັກສະຕິວເດີ, ບໍ່ແມ່ນຜູ້ອື່ນພີ່ນ້ອງ. ເຈັກຕາຕີບໂຕນີ້ນະ ດ່າປານໃດມັນກໍໜ້າມຶນ, ໜ້າມຶນ, ໜ້າມັນມຶນ, ມັນກໍຊິຕາຍແລ້ວບັກນີ້ນະ. ເບິດ ອັດມັນໄວ້ໂລດພີ່ນ້ອງ. ໝົດ ບັກນີ້ບໍ່ມີຫຍັງ, ບັກສະຕິວພີ່ນ້ອງ. ເບິ່ງຄວາມເວົ້ານີ້ແມ່ນບັກສະຕິວແຫຼະນີ້, ບໍ່ແມ່ນຜູ້ອື່ນ. ດ່າປານໃດກໍຕາມ ບັກນີ້ໜ້າມຶນ, ໜ້າມຶນໜ້າດ້ານເດ້ພີ່ນ້ອງ, ບັກອັນນີ້ນະ. ມັນບໍ່ຍອມຮັບດອກ. ຄົນຄິວບາເຂົາດີໃຈ ຖ້າມີການປ່ຽນແປງ, ແຕ່ພວກມັນພາກັນບິດເບືອນເດ້. ເຂົາແຕກໜີນະ ເດືອນລະແສນຄົນນະ ເຂົາໜີນະ ຄິວບານະ. ແຕ່ເຂົາຈະກັບມານະ. ວ່າໃນຄວາມຄິດສ່ວນຕົວຂອງໜູ ໄທຊ່ວຍລາວໄມ່ໃຫ້ເປັນຄອມມິວນິດ ແຕ່ບາງຄັ້ງທີ່ໂດນລັງແກ ເຂົາຄິດວ່າປະເທດໄທແກ້ຕົວ ແຕ່ຄວາມຈິງມັນໄມ່ໃຊ່ຄ່ະ. ລຸງບໍ່ຈັກຊິອະທິບາຍເດີຟ້າເດີ. ມັນເປັນນຳການເມືອງ ການເມືອງທີ່ດູທີ່ໂປແລນກັບຄິວບາ ໂປແລນກັບຢູເຄຣນເນາະ. ລຸງຊິທຽບໃສ່ໄທກັບລາວເດີ. ຢູເຄຣນຖືກລຸກລານຈາກຣັດເຊຍ ໄມ່ໃຊ່ຄອມມິວນິດນະ ເປັນຜະເດັດການ ໄມ່ຖືວ່າເປັນຄອມມິວນິດນະ ຣັດເຊຍ ເປັນຜະເດັດການ. ປະເທດໂປແລນເຂົາຮັບອົບພະຍົບ 3 ລ້ານຄົນ ໄມ່ໃຫ້ໜີໄປໃສ ໃຫ້ຕັ້ງຖິ່ນຖານຢູ່ໃນໂປແລນນັ້ນ ຢ່າງຖືກຕ້ອງຕາມກົດໝາຍ ຮັບເລີຍ ໄມ່ມີສູນອົບພະຍົບ ຮັບໄປຕັ້ງຖິ່ນຖານຢູ່ໃນນັ້ນເລີຍ ຈົນກວ່າປະເທດຈະມີການປ່ຽນແປງ. ໃຄຢາກກັບ ກັບໄດ້ ສະໜັບສະໜູນດ້ານອາວຸດ ສະໜັບສະໜູນດ້ານການເມືອງ ຮ່ວມໄມ້ຮ່ວມມື ເຫັນບໍ່? ນີ້ ແລ້ວປະເທດຢູເຄຣນກໍຢູ່ໄດ້. ແຕ່ປະເທດລາວນີ້ ປະເທດລາວເປັນແນວໃດ? ໄທຢ້ານຫວຽດນາມ ປະເທດໄທຢ້ານຫວຽດນາມຈິງໆ. ນັກການເມືອງພູດຕໍ່ໜ້າຫູລຸງນີ້ນະ ໃຄໃຫ້ການສະໜັບສະໜູນລາວຂາວ ຈະຊັກສຶກເຂົ້າບ້ານ. ນັກການເມືອງພູດເດີ້ ລູກຫຼານບໍ່ເຄີຍໄດ້ຍິນດອກແນວນີ້ນະ. ນັກຊ່ຽວຊານ ນັກວິຊາການຄົນໄທບອກວ່າ ອາຈານໃນມະຫາໄລຕ່າງໆບອກວ່າ ຖ້າໄປສະໜັບສະໜູນການກູ້ຊາດຂອງລາວ ກໍເໝືອນດັ່ງລາວຊັກສຶກເຂົ້າບ້ານ. ຟັງດີໆ ຖ້າເຮົາໄປຈັບມືກັບລາວແດງ ລັດຖະບານລາວແດງ ໄປຮ່ວມມືກັບເຂົາ ທ່ານທອງລຸນ ທ່ານສອນໄຊ ໄປຟ້ອນລຳວົງກັບເຂົາ ເຮົາຈະໄດ້ປະໂຫຍດມາກກວ່າ. ສະໜຸກນະ ຟັງແຄ່ນີ້ກໍສະໜຸກແລ້ວນະ. ສະໜຸກໄໝ? ເຈັບໄໝ? ມັນເຈັບໄໝລະ? ຖ້າເປັນຄົນລາວແລ້ວຟັງຄວາມພູດເຫຼົ່ານີ້ເຈັບໄໝ? ເຈັບ. ລຸງກໍເຈັບນະ. ເຈັບແລ້ວເສຍໃຈໄໝ? ເສຍໃຈຄັບ. ນີ້ ລຸງ ຖ້າມັນຄົນແກວເຂົ້າມາຟັງ ກໍໃຫ້ປ່ຽນໃຈໃຫ້ແກວດີຊະ ຊ່ວຍໂລກໃຫ້ມັນຮົ່ມເຢັນເປັນສຸກ. ໂອ້ ອັນນັ້ນເຮົາໄປປ່ຽນແປງເຂົາບໍ່ໄດ້ດອກ ມັນເປັນການເມືອງຂອງເຂົາ. ເຂົາຊິປ່ຽນທາງໃດ ເຂົາຊິໃຫ້ລາວເປັນທາດເຂົານະ. ຄັນເຂົາຍັງເປັນຄອມມິວນິດກໍຕ້ອງເປັນຄອມມິວນິດ ຄັນເຂົາເປັນເສລີ ເຮົາກໍບໍ່ຮູ້ແຫຼະ. ອາດຈະເປັນແນວໜຶ່ງອີກ ຖ້າອາເມລິກາມານະ. ນັ້ນລະ ດັ່ງນັ້ນເຂົາກໍເລືອກທີ່ພວກທີ່ມີກຳລັງ ຄືລັດຖະບານມີກຳລັງ ເລືອກຄວາມຢູ່ລອດຂອງເຂົາແບບນັ້ນ ປະເທດໄທເດີ້. ແລະ ລາວສະໜຸກນຳເຂົາໄໝ? ສະໜຸກນຳລັດຖະບານທຳຢ່າງນີ້ໄໝ? ໄມ່. ຊອບໄໝ? ໄມ່. ເສຍໃຈໄໝ? ເສຍໃຈຄັບ. ແຕ່ຄົນໄທຮູ້ບໍ່ລະ ເຮັດທຳແບບນັ້ນແລ້ວ ບາງຄົນຍັງອ້າງວ່າຊ່ອຍຄົນລາວນະ. ຢ່າຊິເວົ້າເຖີ. ເຈົ້າຊ່ອຍຜະເດັດການ ເຈົ້າບໍ່ໄດ້ຊ່ອຍຄົນລາວນະ. ເຈົ້າເລືອກປະໂຫຍດກັບເລືອກປ້ອງກັນມັນຕ່າງກັນເດ້. ຄືໂປແລນເຂົາເລືອກປ້ອງກັນ ແລະ ໄດ້ປະໂຫຍດໄປພ້ອມ. ນີ້ ເຂົາໄດ້ປະໂຫຍດຫຍັງ? ການຊ່ວຍເຫຼືອທີ່ມາຊ່ວຍຢູເຄຣນນັ້ນຕ້ອງຕົກມືຂອງໂປແລນກ່ອນ. ໂປແລນກໍໄດ້ທັງຄວາມໝັ້ນຄົງ ໄດ້ທັງຄວາມເຫັນໃຈ. ອາເມລິກາກໍຕັ້ງຖານທັບໃນໂປແລນ ເຫັນບໍ່? ອັນນີ້ຄືກັນ. ຖ້າວ່າລາວຈະລຸກລານໄທນີ້ນະ ແກວຈະລຸກລານໄທນີ້ ອາເມລິກາກໍມາຕັ້ງຖານທັບໃນໄທ. ແຕ່ຄົນໄທໄມ່ຊອບອາເມລິກາ. ຄົນໄທເລືອກເຈັກ ເລືອກແກວ. ການເມືອງໄທນະ ມັນຈະເປັນແບບນີ້ນະ. ຖ້າເລືອກອາເມລິກາ ມັນຈະມີບັນຫາອະໄລລະ? ກໍໄປບອກອາເມລິກາວ່າ ດຽວນີ້ປົກປ້ອງຄົນລາວທີ່ແຕກໜີນີ້ ຈະໃຫ້ຕັ້ງຖິ່ນຖານ ຈະໃຫ້ຢູ່ ຢ່າງນ້ອຍກໍໄຊຍະບູລີນີ້ ຊາຍແດນນີ້ໃຫ້ຢູ່. ຮະ? ສູ້ບໍ່ໄຫວ ລູກປືນໃຫຍ່ບໍ່ມີ ສູ້ກັບແກວບໍ່ໄດ້ຢູ່ຮົ່ມເກົ້າຫັ້ນ ກໍເລີຍຖອຍ ປ່ຽນນະໂຍບາຍຕັ້ງແຕ່ຫັ້ນມາເດີ້. ອັນນີ້ຄວາມຈິງບໍ່ຕ້ອງເວົ້າ ເວົ້າແລ້ວຄົນໄທຈະບໍ່ຍອມ ຈະເສຍໃຈ ຄົນໄທຊິເສຍໃຈເຮົາ ເຮົາບໍ່ຢາກເສຍນ້ຳໃຈກັບກັນ. ສູ້ແກວບໍ່ໄດ້ຢູ່ໃນຮົ່ມເກົ້າຫັ້ນນະ ກໍເລີຍໄປເຈລະຈາ. ກໍແມ່ນໃຜໄປເຈລະຈາ? ກໍທ່ານຊະວະລິດນັ້ນແຫຼະໄປເຈລະຈາ ຫຼານສຸພັນນະວົງແຫຼະໄປເຈລະຈານັ້ນ. ເຈລະຈາກັບໃຜ? ເຈລະຈາກັບບັກຫອກ ບັກຫອກໃສ? ສີສະຫວາດ ແກ້ວບຸນພັນ ພໍ່ອີຂວັນ ແກ້ວບຸນພັນ ຄຳແກ້ວ ແກ້ວບຸນພັນນັ້ນ ໄປເຈລະຈາກັບບັກກະເຫຼີຫັ້ນແຫຼະ ຕາຍແລ້ວບັກກະເຫຼີກໍໄດ້. ພໍ່ແມ່ພີ່ນ້ອງ ຄັນບໍ່ມີວັນນັ້ນ ເຮົາກໍບໍ່ມີວັນນີ້. ບັກສີສະຫວາດ ແກ້ວບຸນພັນ ບັກເກີບຕິດລົດ ສົ່ງໄປສະນີ ຍ່າງ 6 ເດືອນຈະຮອດຊຽງຂວາງນັ້ນ. ບັກນີ້ແຫຼະ ບັກທິດ ຊຽງບຸນພັນ ບັກນີ້ນະ ບໍ່ມີຄວາມຮູ້ຄວາມຫຼັກອີ່ຫຍັງ ເອົາແກວມາປົກຄອງປະເທດ. ແມ່ນຈອນ ແຕ່ວ່າກັບພີ່ນ້ອງຄົນໄທເຂົາກະຊ່ອຍຢູ່ ຊ່ອຍເຮົານະ ຊ່ອຍປົກປ້ອງ ຊ່ອຍຫຍັງກະມີ ບໍ່ແມ່ນວ່າເບິດບໍ່ແນວ. ເຮົາຕ້ອງຮູ້ບຸນຄຸນໄດ໋ຈອນ. ຢ່າງນ້ອຍປະເທດໄທໃຫ້ເຮົາຢູ່ໄດ໋. ແຕ່ວ່າເລື່ອງການເມືອງທີ່ລຸງເວົ້ານີ້ບໍ່ແມ່ນເລື່ອງນັ້ນເດ້. ເລື່ອງຊ່ອຍອົບພະຍົບນີ້ຂອບໃຈມາກໆແຫຼະ ຂອບໃຈໃນຫຼວງແຫຼະ ຂອບພະຄຸນມາກໆແຫຼະ ອັນນີ້ເຮົາບໍ່ໄດ້ລືມບຸນຄຸນ. ແຕ່ເລື່ອງການເມືອງມັນເປັນແບບນັ້ນ ມີສ່ວນທີ່ມັນຖືກ ມີສ່ວນທີ່ມັນບໍ່ຖືກ. ເຮົາຕ້ອງເວົ້າຄວາມຈິງ. ຄົນລາວອີສານແທ້ ຄົນລາວສູນເສຍອິດສະຫຼະພາບ ກໍມີຄວາມເສຍໃຈ ແລະ ສົງສານໄມ່ໃຊ່ນ້ອຍ ໄດ້ເຫັນຄົນລາວຖືກສັງຫານຢ່າງຫ້ຽມໂຫດ. ແມ່ນ ມັນເຂົ້າໃຈກັນເລິກໆຫັ້ນແຫຼະ. ເລືອກເມກາເກີດເສິກຕະຫຼອດ ເພິ່ນວ່າ. ໂອ້ ແຕ່ພໍຄົນອາເມລິກາເຂົາບໍ່ມີຄວາມສຸກເລີຍເນາະ ເຂົາເກີດເສິກຕະຫຼອດ. ປະເທດໂຊວຽດບໍ່ໄດ້ເກີດເສິກເນາະ ປະເທດຣັດເຊຍບໍ່ໄດ້ເກີດເສິກເນາະ ປະເທດຈີນບໍ່ໄດ້ເກີດເສິກເນາະ. ໂອ້ຍ ຈະແມ່ນມຶງເວົ້າບໍ່ຈັກທີບອີກແລ້ວ ບັກອັນນີ້ກໍໄດ້. ໂທດເດີ ຣັດເຊຍບໍ່ໄດ້ເກີດເສິກ ຕາຍລ້ານກວ່າຄົນບໍ່ໄດ້ເກີດເສິກ. ມຶງເລືອກຣັດເຊຍນະ ບໍ່ໄດ້ເກີດເສິກບໍ? ອາເມລິກາເຂົາເກີດເສິກກໍບໍ່ຕາຍຮອດລ້ານຄົນເດ້. ຫຶ? ມັນບໍ່ເກີດເສິກເດ້. ອາເມລິກາເຂົາເກີດເສິກ ເຂົາປົກປ້ອງຫຍັງ? ເຂົາປົກປ້ອງເສລີພາບ ເຂົາປົກປ້ອງ